እት ረዩም ወቀሮብ ነጋግም ተለፍዝዮን ኤረትርያ ታብዕ ለሌኩም ሓይሳም ወሓይሳት መጣብላትና፣ አሰላሙ ዐለይኩም። ምን እሊ ነትሌና እግል ዮም ምሴት ዱሉይ ለህለ አክባር እንቀድምልኩም። አክባር ለቀርብልኩም መሐመድ ጅመ መሐመድ ዑመር አና። ካሰልፍ ለዐባይ ርእሱ። ርኢስ ውዘራእ ሱዳን ዲብ ኤረትርያ ጀውለ ሽቅል እንደ ወደ ዐዱ አቅበላ። ማሕበር ወጠን አዋልድ አንሳት ኤረትርያ ዲብ ፈናተ እብ ጅንስ ህድግ ሕበር ወደየ። ውዛረት አራዲ ማይ ወአድዋር ዲብ መራቀበት ለሰደ ተእሂል ሀበት። እዕላን ደስቶር ሶርያ ለናቀሽ ካልኣይ ማሕበር ጎማት ዲብ ጀኔቫ አንበተ። ዲብ ዒራቅ ሸዐብ ለህረሶ ነዓር አስክ አዜ ለአተላሌ ህለ። ግብለት ኮርያ ወጃፓን ዲብ ፍንጌህን ክሉቅ ለሀለ ክላፍ እግል ባልሖት ጋመያ። ረኢስ ውዘራእ ሱዳን ዶክተር ዐብደላ ሐምዶክ ለመርሐ ውቁል ልኡክ ሕኩመት ሱዳን ዮም ምዕል 25 ኖቨምበር ዲብ ኤረትርያ ናይ ሐቴ ምዕል ዝያረት ረስምየት ወደ። እሊ ርኢስ ቅድየት ምጅልስ ውዘራእ፣ ወዚር ትጃረት ወሰናዓት፣ ወዚር ዳክልየት፣ ወዚር መዋሰላት ወብንየት ተሕትየት፣ ክምሰሌመ ወዚር ውቁል ተዕሊም ወብሑስ ለከምክም ልኡክ ሰዓት 11 ቀደም ድህር አስመራ ዲበ አታ ዲበ ኢነት ጌምያይ ርኢስ አሰይድ የማነ ገብረአብ እብ ናይ ሕሽመት ማርሺን ትከበተዩ። ዶክተር ዐብደላ ሐምዶክ ወህቱ ለመርሕ ልኡክ ሐቆ አድሓ ዲብ ቃዓት ሀገር ምስል ረኢስ እስያስ አፈወርቂ ወብዕዳም ሰብ ሰልጠት ኤረትርያ ዲብለ ሐድረው ልቃእ፣ ጠወሮት ኩሉ መጃላት ዕላቀት ኤረትርያ ወሱዳን፣ ቅድየት ሱዳን ወሄራራ ክምሰሌሁመ እግል ክልኤ ለጀሀት ለከስስ ምህም ጋራት መንጠቀትና ወዐለም ሀድገው። ረኢስ እስያስ አፈወርቂ ወዶክተር ዐብደላ ሐምዶክ ዲብላ ወደው ዝያድ ጎማት ወህድግ፣ እትሊ ሱዳን ወክድ ኬልም ትትዐደድ ለህሌት ምህም ናይ መዐደይ ወክድ፣ ክልኤተን ለድወል መሰዳዳይ ወሽርከት ዲብ ለትወቀለት ደረጀት እግል ለአብጽሐው ትፋህመው። ለእትፋቅየት ዲብ እቅትሳድ፣ ተዕሊም፣ ዓፍየት ክምሰሌሁመ ዲብ ቅድያት ካርጅ ለከስስ ዲብ ገብእ፣ እት ፍንጌ ክልኤ ለገባይል ወድወል ለጸንሐ ታሪክ ረዪም ለበ ዕላቀት እግል አተረዶት ለአመመ ዐለ። እትለ እጅትማዕ ረኢስ ውዘራእ ሐምዶክ፣ ኤረትርያ ዲበ ሓለፈት ተጅርበት መራር እግል ሸዐብ ሱዳን ወምናድሊን ሱዳንይን ለወዴቱ ሰዳይት ሰብ ኤማን ወመብዳእ እንዴ ቤለ ሐምዳ። ረኢስ እስያስ አፈወርቂ እብ እንክሩ፣ ዕላቀት ኤረትርያ ወሱዳን ምን ዕሙማይ እትፋቅ ዲብ ዝርዙር ወብርቡር ለልትበጸሕ እትፋቅያት ወበርናምጅ እግል ትትዐዴ ናይ ክልኤ ለጀሀት ትሉሉይ ሽቅል ክምሰል ለአትሐዜ አፍሀመ። ርኢስ ውዘራእ ዶክተር ዐብደላ ሐምዶክ እግል ወካለት አክባር ኤረትርያ ዲብለ ሀበዩ ሸሬሕ፣ ሀደፍ ለጀውለት እግለ ናይ ሕበር ሕሽሞታት ለአትአሰሰት ታሪካይት ዕላቀት ኤረትርያ ወሱዳን እት ሐዳስ መርሐለት መሰዳዳይ እግል ዐደዮታ ክምሰልቱ እንዴ ሸርሐ፣ ምስል ርኢስ እስያስ አፈወርቂ ወብዕዳም ሰብ ሰልጠት ለወደያ ጀውለት እግል እሊ ለትከድም ክምሰል ዐለት አከደ። እብ ርኢስ ውዘራእ ዶክተር ዐብደላ ሐምዶክ ለልትመራሕ ውቁል ልኡክ ሕኩመት ሱዳን ዲብ ኤረትርያ ወደያ ናይ ሐቴ ምዕል ጀውለት እንዴ አትመመ፣ ሰዓት 4 ሐቆ አድሓ አስክ ዐዱ አቅበለ። ርኢስ እስያስ አፈወርቂ ምን ዮም 14 እስክ ዮም 16 ሰብተምበር ዲብ ሱዳን ረስምየት ጀውለት እንዴ ወደ፣ ምስል አሚን ዓም ምጅልስ ስያደት ሱዳን ዐብደልፈታሕ አልብርሃን፣ ርኢስ ውዘራእ ሕኩመት ሱዳን ዶክተር ዐብደላ ሐምዶክ እንዴ ትዋጅሀ፣ ዲብ የም ለአለቡ ጋራት ወአፍካር ክምሰል ትባደለው ልትዘከር። ርኢስ ውዘራእ ሕኩመት ሱዳን ዶክተር ዐብደላ ሐምዶክ ዲብ ዮም 21 ኦጎስት ዲብ ታሪክ ሱዳን 15ይ ርኢስ ውዘራእ እንዴ ገብአ ገለድ አተ አው መሐላ። መሕበር ወጠን አዋልድ አንሳት ኤረትርያ እብ መናሰበት 40 ሰነት መትአሳስ ለመሕበር ዲብ መሳዋት ወመትአንባት ሐረከት 16 አምዔላት ድድ ፈናታይ እጅንስ ለረከዘ ህድግ ሕበር ዮም 25 ኖቨምበር ዲብ አስመረ ገብአ። ዲብለ ለጋ ሰሚናር መስኡለት መክተብ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ስዒድ፣ ውዘራእ፣ ዲብ ኤረትርያ ለህለው ዲፕሎማሲይን ወወካይል ምጅልስ ቅራን ዲብ ኤረትርያ ዲበ ክምስሌም አንፋር መሕበር ወጠን አዋልድ አንሳት ኤረትርያ ወዐዙመት ለገብአት እግሎም ጋሻ ሓድራም ዐለው። እግል መሕበር ወጠን አዋልድ አንሳት ኤረትርያ እንዴ ወከለት ከሊመት ለአስመዐት መስኡለት እዳረት ወማልየት አሰይደ ዛይድ መስፍን፣ ምጅልስ ቅራን ሰነት 1979 እግል ለበይኡ ገለድ ሸነኮት ፈናታይ እብ ጅንስ ኤረትርያ፣ እትለ ወክድ ለህይ ዲብ ሐንቴ እስትዕማር ዲብ ህሌት ጀብሀት ሸዕብየት እግል ሕቁቅ አንሳት ለዳፌዕ መሕበር ወጠን አዋልድ አንሳት ኤረትርያ እንዴ አሰሰት፣ ሄራር ተጠውር አዋልድ አንሳት ወመሳዋት እግል አከዶት ክምሰል ከድመት ሐቆ ሕርየት እብ ርሒቡ ክምሰል ሸቄት ዲቡ ወዐውተ ክምሰል ረክበት አከደት። ዲብ ኤረትርያ መሳዋት አዋልድ አንሳት ዲብ ብዙሕ መጃላት ለትረአ ተጠውር አከደ ለቤለት አሰይደ ዛይድ፣ መሻረከት ዲብ ዐግሎ ተዕሊም እብ ዓመት ዝያድ 45 ምን ምእት ባጼሕ ክምሰል ሀላ፣ ስዉይ ምልክ አራዲ ቃኑን ወፍዕል አከዶት መሻረከት አንሳት ዲብ ሲያሰት ወሕክም ወዲብ ሰልጠት ህዬ እብ ዓመት ዲብ 34 ምን ምእት ክምሰል ዜዳ ነቲጀት ናይለ አግቡይ ጅህድ ወንዳል ክምሰል ተአከደት። መመቅረሐይት ምጅልስ ቅራን ዲብ ኤረትርያ ሚስ ሻሂን ኒሎቨር እብ እንክራ፣ ሕኩመት ኤረትርያ እምበል ፈናተ እብ ጅንስ ለአትአከደ ማሕበራዊ ፍገሪት ክምሰል ይሀላ እንደ አምነት እግል ለትወድዮ ጅህድ እብ ዓመት እሸነኮት ክሽበ አዋልድ አንሳት ህዳይ ሰነት አዳም ለኢበጽሐ ስጁል ለሀለ ዐውቴ ህዬ እብ ፍንቲት ሐመደት። ዲበ መናሰበት አከይ አፍ ወመትነፍዖት ሒለት ድድ አዋልድ አንሳት ለለአመጽኡ ናይ እጅትማዕየት ወዐቅል መሻክል እግል ዳፍዖት ለፈግረ ቀዋኒን ኤረትርያ ተሀደገ ወትናቀሸ ቱ። ወዚር እርድ ማይ ወአድዋር ምስል ናይ ምግብ ወግም ሓለት ጀው ወፈዓልየት እዳረት ናይ ብሕተ ሕኩመት በዐል ስልጠት እግል ዐማር፣ አይሲፓክ፣ እብ መትዓዋን ዲብ መራቀበት ድዋር ዲበ ክምስሌሁመ መዳፍዐት ወፈተሾት ናይ ድዋር ብቆት ሀደፍ ለቡ ናይ ሐተ ሳምን በርናምጅ ተእሂል ወዴት። ዮም 25 ኖቨምበር ዲበ ለገአ እፍትታሕ ረስሚ፣ ወዚር አራዲ ማይ ወአድዋር አሰይድ ተስፋይ ገብረስላሴ ዲበ አስመዐ ከሊመት፣ ድዋር እግል ኩሉ ሕያይ ለሸምል ሰበት ቱ፣ ሀደፍ ናይለ ተእሂል ወቀሎት አምር እግል ለመጽእ መሻክል ሐል ክምሰል ልትረከብ እግሉ ዊደት ክምሰል ቱ ሐቆለ ሐበረ። ለምሽትርከት እግል ለረክበወ ድራሰት እብ ለትወቀለት ደረጀት እግል ልሽቀው እበ ወእግል ልጠውረ አትፋቀደ። ምን ምግባይት ሓለት ጀው ወፈዓልየት እዳረት ናይ ብሕተ ሕኩመት በዐል መዝ እግል ዐማር ሚስተር ዛካር አቱሩ እብ ጀህቱ፣ ብቆት እብ ዓመት እግል ተጠውር ወሕያያም እብ ዓመት ህዬ ወእብ ፍንቲት ህዬ እግል ወድ አዳም ብቆት ለለአጀረ ሰበት ገአ፣ እግል ዳፍዖቱ ዲብ አምር ለተንከበ ጅህድ ሕበር ክምሰል ለአትሐዜ እንዴ አከደ፣ ለተእሂል ዲብ አደቀቦት ወጠንያይ መቅደረት እተ ክምሰሌመ ለትመጽእ ብቆት ዲብ አሌለዮት ለሰደ ክምሰል ቱ አመርደ። እትሊ አስክ ዮም 30 ኖቨምበር ዲብ አስመረ ለገብእ ተእሂል ብቆት ደዋዬሕ እግል አምሮት ወራቀቦት ቴክኖሎጂ ሐብሬ ዲብ መትባዳል እተ ክምሰሌመ መቅደረት አዳም እግል ጠውሮት ለሰደ ድራሳት ምን ውዛረት አራዲ ማይ ወአድዋር፣ ውዛረት ሐርስ፣ ውዛረት እዳራት አቃሊም፣ ውዛረት ርዝቅ በሐር፣ መክተብ ሜትሮሎጂ፣ ኩልየት ዕሉም ወኩልየት በሐር እተ ክምሰሌመ በዐል ሰልጠት ርዝቅ ዕጨይ ወሐይዋን ከደን፣ እምበል እሊመ ምን ብዕዳት መአሰሳት ሕኩመት ለትፋገረው 42 ዲበ ተእሂል ሻርኮ ህለው። እት ምዴርየት መንደፈረ ስካን ዐዲ ጉዕቦ እብ ማሎም ወነሐሮም እብ 2,500,000 ናቅፋ ለበነወ መድረሰት እብትዳእየት ዲብ ዮም 21 ኖቨምበር አድሐረው። እላ እብ ኮም እንዴ ትበገሰት ለሸቀየት መድረሰት አርበዕ ፈስል፣ ኦሮት መክዘን ወኦሮት መክተብ ከምክም። ዲበ ገአ እፍትታሕ ሙዲር ምዴርየት መንደፈረ አሰይድ ህዝቅያስ ውህበት እግል ለጸንሐ ነዋቅስ እግል አትመሞት ለስካን ለነስአወ መባደረት ሐመደ። ምን ፈሬዕ ውዛረት ተዕሊም አቅሊም ግብለት መምህር ገረዝግሄር ተወልዴ እብ እንክሩ፣ ዲብላ ምዴርየት እብ ሰበብ ሪም መዳርስ ምን ዐግሎ ተዕሊም ራይማም ወድራሰቶም ለአትካርሞም አጀኒት ክምሰል ሀለው እንዴ አሸረ፣ እላ ለመድረሰት እግል ለሳድፍ ለጸንሐ መሻክል ዲብ አቅለሎት ዶር ክምሰል በ አከደ። ኔብረት ዐዲ ጉዕቦ ቀደም እላመ እብ 1,500,000 ናቅፋ እንዴ አትፋገረው ለዐለት እግሎም መሽክለት ማይ እግል ባልሖት ረሀየ ክምሰል ሸቀው ልትዘከር። ዐዲ ጉዕቦ ምን መዲነት መንደፈረ ሐድ 13 ኪሎ ሜትር እንክር ቅብለት ምውዳቅ ጸሓይ ትረይም። እት ዮም 23 ኖቨምበር ዲብ ምዴርየት ደብረ ዐዲ ሐንስ ዲብ በጋት ዓደት ከብቶ አውቶቡስ ሐዳስ መስኡል ነዘሞት መዋሰላት ሽርከት ሐራት አሰይድ ንጉሴ ገብረእዝጋብሄር እተ ኸጥ ውዝዕት ለህሌት አውቶቡስ አምዕላይ ንዙም ከደማት እግል ተህብ ክምሰል ቱ ሐበረ። ሙዲር ምዴርየት ለጎ ዐንሰበ አሰይድ አብርሃም ሐጎሴ ለክድመት ትሉሊት እግል ትግባእ ሸዐብ እግለ ጽርግያ እብ ትሉሉይ አሳናይ እግል ሊዴ ዲበ አትፋቀደ። ስካን ለዐድ እብ ጀህቶም ለኸጥ ቀደም ክስተቱ እብ ናይ ብሕተ መዋሰላት አስክ 100 ናቅፋ እግል ነፈር እንዴ ዳፍዖ ሳፍሮ ክምሰል ዐለው እንዴ አሸረው፣ ሸሪከት ሐራት ለዐለት እግሎም መሻክል እንዴ ፈሀመት ለነስአተ ምስዳር ሐመደው። ለአውቶቡስ ምን አስመረ እብ ገበይ ጻዕዘጋ፣ ዐዲ ገብሩ፣ ዐዲ ወርሒ ሰብ፣ ዐዲ ዳሽም፣ መቀርካ እንዴ ወዴት፣ አስክ ደብረ ዐዲ ሐንስ ለተአቴ 36.5 ኪሎ ሜትር እት ገብእ፣ እግል ነፈር 12 ናቅፋ ክምሰል ተአደፍዕ ተአመረ። ሸሪከት ሐራት ቀደም እላ ዲብ ከጥ አስመረ ሐበላ፣ አስመረ ቃነኩዶ፣ ዴዳ አስመረ፣ ዐዲ ወርሒ ሰብ፣ ጽላሌ፣ አስመረ ደቂ ሸሓይ፣ አስመረ ምለዘናይ፣ እተ ክምሰሌሁመ አስመረ ዐዲ ነአምን፣ ዐዲ ዘርኡ፣ ደርሰነይ ከደማት እት ተህይብ ጸንሐት ተ። ሓይሳም ወሓይሳት መታብላትና ለእግሉ ታብዕ ዐልኩም አክባር ዐድቱ ሐቆ ለሀጫር መትዐደይት ዲብ አክባር ካርጅ መታብዐትኩም እንሴ። እት ቅድየት እዕላን ደስቱር ሶርያ ላለሀድግ ካልኣይ ዶር እጅትማዕ ዮም 25 ኖቨምበር ዲብ ዓሲመት ስዌስራ ላተ ጀኔቫ አንበተ። እትሊ ናይ ካልኣይት ደውረት ህድግ ምን ሕኩመት ወምን መቃወመት ለትፋገረው 45 አንፋር ለአትከምክም ለጅነት ፈዓልየት ደስቱር ዲብ አሻፈጎት ናቅሾ ክምሰል ህለው ዔማታት አክባር አከደ። ዲብ አለ ህድግ ለለጅነት ደስቱር ሶርያ ዮም 30 ኦክቶበር ዲብ ዓሲመት ጀኔቫ ክምሰል ገአ ዔማታት ዲብ ለሐብሮ፣ ደስቱር ሶርያ እግል ዐለኖት ዲብ ወርሕ የናይር 2018 ዲብ ሩስያ መዲነት ሶቺ በርናምጅ ክምሰል ፋግር እግሉ ለልትአመር ዲብ ገብእ፣ ዲብ ፍዕል እግል ልውዐል ጅህድ ገብእ ክምሰል ሀላመ ልትአመር። ዕላንና ደስቱር እግል 80 ሰነት ዋዲ ለሀላ ነዓር ሶርያ ዲብ አትሀድኦት ወአብጠሮት ፍገሪት ሰኔት እግል ተሀሌ እግሉ ክምሰል ቀድር ብዝሓም ሰእየቶም ሸርሖ ዐለው። ዮም 24 ኖቨምበር ዲብ ብዝሓት መዳይን ዕራቅ እበ ተላላ ረብሸት 13 ነፈር ክምሰል ቀተለው ወዝያድ 150 ክምሰል ተሓከረው ምነ ደዋይሕ ለአትረከበ ከበር አከደ። እትሊ እግል መደት ክልኤ ወሬሕ ለአተላሌት አው ለአተላላ ፈንጨጋር ወአንዓር ዲብ ሐቲ አምዕል ምነ ለትወቀለው መዋጥኒን እሊ ዕልብ እሊ ለትወቀለ ክምሰልቱ ተቃሪር ፖሊስ ዕራቅ ለሐብሮ ዐለው። በአሳሰ ተቅሪር ምነ ሐልፈ ሸህር ኦክቶበር ዲብ ለትፈናተ መዳይን ዕራቅ ለአተላሌ ለሀላ ነዓር ወፈንጨጋር ናይ ለትወቀለው አንፋር ዝያድ 340 ነፈር ቅቱላም ክምሰል ሀለው ዔማታት አክባር ዘክረ። ለመሲረት ሕኩመት አትሓያስ እቅትሳድ እግል መዋጥኒን እግል አከዶት እግል ትሽቄ ክምሰል ኢከድመት ብዝሓም ለሐምዉ ዐለው። ሕኩመት ዒራቅ እግለ ጠለብ እግል አትምሞት ከድም ክምሰል ህሌት ምንመ ሸሬሕ፣ ምናተ ለመሲረት አስክ እለ ጠለቦም ዲብ ፍዕል ውዕል ክምሰል ይሀላ እንዴ አትዐገበው፣ እምቡታም ለህለው አሲራር ሰላም እግል አተላለው ክምሰልቶም አከደው። እብለ አሳስ ህሌ፣ ዲብ አዳም ወዲብ መምተለካት ጀረ ለህሌት ከሳር እግል ቲዚድ ክምሰል ቀድር እግለ ሓለት ምን ቅሩብ ለታብዖ መሕልሊን ሲያሰት ለአክዶ። እሊ ናይ ሸዐብ ረብሸት ወፈንጨጋር ዲብ ዒራቅ ሐቆ ሰነት 2003 ለትኬለመ ክምሰልቱመ ልትሀደግ እላ። ግብለት ኮርያ ወጃፓን ዲብ ፍንጌህን ክሉቅ ለሀላ ናይ ዲብሎማስየት ወትጃረት ኢመፋህመት እግል አትሀዶት ወአብጠሮት ናይ ሩአሳ እጅትማዕ እግል ሊደያ ዋፈቀያ። ለመፋህመት ለገአት ውዘራ ካርጅየት ናይ ክልኤ ለደውለት ዲብ ዮም 23 ኖቨምበር ዲብ በትራከበው ዲበ ኢነት ቱ። እብ አሳስ ለመፋህመት ሜርሐት ግብለት ኮርያ ወጃፓን ዲበ ለመጽእ ወርሕ ዲሰምበር እግል ልትራከቦ በርናምጅ ዋድያም ክምሰል ሀለውመ ተአምረ። ለእጅትማዕ ምን ክፍለት ናይ እለ ሰነት ጎና ዲብ ፍንጌህን ክልቀት ለህሌት ናይ ትጃረት ኢመፋህመት ዲብ አትሀዶት አሆታይ ዶር እግል ለአምጽእ ክምሰል ቀድርመ ልሴ። ለናይ ትጃረት ኢመፋህመት ጃፓን አስክ ግብለት ኮርያ ትልእኮ ለጸንሐት ዐፍሽ መራቀበት ሐቆለ ወዴት እቱ ክምሰል ትከለቀትመ ልትአመር። እብ ሰብሎ ለትከለቀት ኢመፋህመት ጃፓን ግብለት ኮርያ ምን ስጅል ናይ ትጃረት ወሽርከት ክምሰል አፍገረተ፣ እብሊ ህዬ ለፈንጨጋር ናይ ትጃረት እት ለትወቀለት ደረጀቱ ክምሰል በጽሐመ ልትዘከር። ሓይሳም ወሓይሳት መጣብላትና እግል ዮም ምሴት ዱሉይ ለዐለ አክባር ዴለ ታመ። ሰላመት ንትርኤ።